سلام كما يتصنحوا كبرات تخطاتلت نلوم سنبات مشات حامش تتكم تخلتشن 25 زتدالو حدش زيناتات حيزلكم قريبا لخو مكتتالكم يعدم فلما كند بتاتو ابز خلتا معلت اب تغرا ككيد قني حزبا كونفرنس لوم بزعبا ايرترا زوصو مغلص زملكاتن سبورتاو ودرات حيلتات مكلخال ايرترا كم تزازمن حزبتات ايرتران تግራይን ካብ ጥፋት ክድሕኑ ሓቢሮም ክሰርሑ ከም ዝግባእ መግለጽ ከም ዝወጸን ናይ ኤምሬት ንኤርትራ ንመንበር ክጸንሐ ውዴት ከም ዝፈሸለ ከም ዝተገለጸን ፕሬዝዳንት ኣሜሪካ ዶናልድ ትራምፕ 300 ወታደራት ከም ዘዋፈረን ግድብ ዳሴ ዝምልከት በወገን ግብጽ ዝወጽ ዘሎ መግለጽን ዝብሎም ካልእን ዝሕበር ዝርዝር ዜናታት ሒዝናልኩም ቀሪብና ኣለና ነቻነልና ሰብስክራይብ ብምግባር ክሳብ መወዳእታ ክትከታተሉና ብኽብሪ ንዕድመኩም 750,000 ስደተኛታት ካብ ዓዲ እንግሊዝ ንምስጓግ መደብ ከም ዘሎ ተገሊጹ ካብ ዝተፈላለዩ ክፋላት ዓለም ብሓፈሻ ብፍላይ ካብ ኣፍሪካ ናብ ዓዲ እንግሊዝ ናይ ዝኣቱ በዝሒ ስደተኛታት ካብ ግዜ ናብ ግዜ ንዓበይ ክመጽእ ምጽንሑ ዝፍለጥ ኮይኑ ሰልፍታት እታ ሃገር ካብ ግዜ ናብ ግዜ ኣስደማሚ መግለጽታት ከውጽኡ ምጽንሖም ይግለጽ 750,000 ዘይሕጋውያን ስደተኛታት ካብታ ሃገር ኣብ ዝመጽእ ዘሎ 5 ዓመታት ካብታ ሃገር ንምውጻእ እውን ውጥን ኣውጽኦም ከም ዘለው ናይታ ሃገር ናይ ዓቀባዊ ሰልፊ ወገናት ገሊጾም ኣለው እቶም ወገናት ኣብ ዝመጽእ ውድድር ተዓዊቶም ኣብ ሓደ ዓመት 150,000 ስደተኛታት ካብታ ሃገር እናውጽኡ ን5 ዓመታት ክሰርሑ ምዃኖም ክገልጹን ከለው ነቲ ብፕሬዝዳንት ኣሜሪካ ዶናልድ ትራምፕ ዝግበር ዘሎ ፖሊሲ ክስዕብዎ ምዃኖም ኣፍሊጦም ኣለው ትራምፕ 300 ወታደራት ከም ዘዋፈረ ተገሊጹ ፕሬዝዳንት ሕብራት መንግስታት ኣሜሪካ ዶናልድ ትራምፕ 300 ወታደራት ሃገራዊ ሓለዋ ናብ ቺካጎ ክዋፈሩ ፍቃድ መሃቡ ተገሊጹ ትራምፕ ነዚ ገለጸ ካብ ኣማሓደርቲ ናይቲ ከባቢ ከቢድ ተቃውሞ ክበጽሖ ድሕሪ መቐናይ ምዃኑ ዝሕብር ወገናት ኣብ መንጎ ፌደራል መንግስትን ናይ ስቴት ምምሕዳርን ዓብ ዘይምቀዳው ተፈጢሩ ከም ዘሎ ጸብጻባት ይነግሩ ወሃቢት ቃል ዋይት ሃውስ ኣቢጌል ጃክሰን ተማሊ ሰንበት ፕሬዝዳንት ትራምፕ ን300 ሃገራዊ ሓለውተ ንመኮንናትን ንብረትን ፌደራል ክሕሎ ስልጣን ሂቦሎ ክትብል ድሕሪ ምሕባራ ውሳነ ናይቲ ፕሬዝዳንት ናይ መወዳእታ ምዃኑ ምንጭታት ገሊጾም ኣለው ፕሬዝዳንት ትራምፕ ነቲ ንከተማታት ኣሜሪካ ዘሳቕ ዘሎ ሕጊ ኣልቦነት ኢዱ ኣጣሚሩ ክሪኦ ከም ዘይኮነ ዝገለጸት ተዋሃቢት ቃል እቶም ከባቢታት ይደልይዎ ኣድልይዎ ወታደራት ክዋፈሩ ምዃኖም ገሊጻላ ጸሓፊ ድሕነት ኣሜሪካ ክሪስቲኒ ናኦም ኣብ ትዊተር ኣብ ዘርግሐቶ ጽሑፍ ድማ ነቲ ኣብ ከባቢ ብራይተን ፓርክ ቺካጎ ዝርከብ ናይ ሓደጋ ተርእዮታት ንምቁጽጻር ተወሳኺ ፍሉይ ስርሒታት ተሰድድ ከም ዘላ ገሊጻ ምንባራ እውን ዝፍለጥ ኮይኑ ፕሬዝዳንት ዶናልድ ትራምፕ ነቲ ኣብ ቺካጎ ካብ ቁጽር ወጻእ ዝኾነ ኩነታት ገበን ዝበሎ ንምግጣም 300 ወታደራት ሃገራዊ ሓለዋ ክዋፈሩ ዝእዝዝ ዘሎ ውጽኢት ናይቲ ብቐጻሊ ዝገለጾ ፌደራላዊ ውሳነ ምዃኑ ናይቲ ሃገር ሚድያታት ይሕብራ ኣማሓዳሪ ኢሎኒ ጄቢ ፓርስገር ትራምፕ ቅርብላው ክፈጥር ይጽዕሮ ኣሎ ከበል በአንጻሩ መመላሱ ዝሕብሩ ምንጭታት ኣመላኸታ ፕሬዝዳንት ኣሜሪካን ምምሕዳር ናይቲ ዞባን ሕቆን ከብድን ኮይኑ ከም ዘሎ ይሕበር ኣሎ ግድብ ህዳሴ ዞባዊ ሽግር ይፈጥር ከም ዘሎ ግብጽ ከሲሳ ብሰንከት ኣብ ዝሓለፈ ሰሙን ኣስተመረቐ ግድብ ህዳሴ ኣብ ሱዳን ዕልቕልቕ ከም ዝተረኣየ ክግለጽ ጸንሐ ኮይኑ ኣብ ግብጽ እውን ተመሳሳሊ ተርእዮታት ብምግጣሙ ዞባዊ ሽግር ፈጢሩ ከም ዘሎ ይሕበር ኣሎ ኣብ መንጎ ኢትዮጵያን ግብጽን ዝጸንሐ ዘይምቅዳው ኣጸቢቑ ኣጋሪድዎ ከም ዘሎ ዝሕበር እዚ ሓድሽ ተርእዮ ኣብቲ ህይወት ህዝቢ ግብጽ እናተባህለ ዝግለጽ ሓጽቢ ዝተረኣየ ሓድሽ ተርእዮታት ጠንቂ ክፍጠር ዘኽእል ረጽሚ ክኸውን ከም ዝኽእል ይግለጽ ኣሎ ናይ ኢትዮጵያ መንግስቲ ነቲ ብወገን ግብጽ ዝቐረበ ክሲ ፖለቲካዊ ሽርሒ ዝውንን ሓሶት ምዃኑ ብምግላጽ ብሰንከቲ ንልምዓታዊ ዕላማ ዝተኣከበ ማይ ዘጋጠመ ሓድሽ ኩነት ከም ዘየላ ኣፍሊጡሎ ካብቲ ግድብ ዝፈስስ ማይ ኣብ ዋሕዚ ናይቲ ክሳብ ማእከላይ ባሕሪ ዝፈስስ ማይ ዘይነብር ምንቅስቓስን በዝሕን ከም ዝፈጠረ ዝሕብሩ ናይ ግብጽ ወገናት እዚ ዘይነብር ተርእዮ መጀመርታ ናይቲ ዝፍጥር ዓብ ጸገም ምዃኑ ገሊጹ እዚ ዝመጽእ ተርእዮታት ዋሕዲ ማይ ከጋጥም ብዙሕ ትጽቢት ከም ዘሎ ዝገልጹ ናይ ግብጽ ወገናት ናይ ማይ ፖለቲካ መፍትሒ ክትረኽበሉ ኣጸጋሚ ኣብ ርእሲ ምዃኑ ብሰናይ ድሌት ክልቲኡ ወገናት ጥራይ ዝፍታሕ ክኸውን ከም ዘይክእልን ዓላማዊ ሕግታት ክሕወሶ ከም ዝግባእ እውን ተገንዚቡ ኣሎ
ስፖርታዊ ውድድራት ሓይልታት ምክልኻል ኤርትራ ተዛዚሙ ካብ ሓደ መስከረም ጀሚሩ ኣብ ከተማ ከራን ክካየድ ጸንሐ መበል 16 ስፖርታዊ ውድድራት ሓይልታት ምክልኻል ኤርትራ ብ4 ጥቅምቲ ከም ተዛዘመ ተገሊጹ። እቲ ውድድራት 7 ዓይነት ስፖርት ከም ኩዕሶ እግሪ፣ ኩዕሶ ሰኪዔት፣ ቮሊቦልን ኣትሌቲክስ ዘጠቓለለ ኮይኑ ደቂ ተባዕትዮን ደቂ ኣንስትዮን ተሳተፍቲ ምዃኖምን ተገሊጹ። ሓይልታት ምክልኻል ኤርትራ ኣብ ስፖርታዊ ንጥፈታት ክሳተፉ ምጽንሖን ኣብቲ ሓፈሻዊ ውድድራት ክለብ ቤንፈር ሓፈሻዊ ተዓዋቲት ኮይና ናይቲ ውድድር ከም ዝወድአት ተገሊጹ። ናይ ኤሚሬት ንኤርትራ ንምንበርካ ክጸንሐ ውዲት ከም ዝፈሸለ ተገሊጹ። ሕቡራት መሬት ዓረብ ኣብ ሃገራዊ ስትራቴጂኣ ምስ ኢትዮጵያ ወጊና ኣንጻር ኤርትራ ክሰርሕ ምጽናሓ ዝገልጹ ምንጭታት እታ ሃገር ንኤርትራ ኣብ ክቢ ንምእታው ክሰርሕ ምጽናሓ ይገልጹ። ሓይልታት ሕሜቲ ብወገን ሱዳን፣ ሓይልታት ፌደራል መንግስቲ ኢትዮጵያ ብወገን ኢትዮጵያ ኣብ ልዕሊ ኤርትራ ጸቕጢ ክገብሩ ክትጽዕር ምጽናሓ ዝሕብር እቲ መግለጺ ውጥን ናይቲ ኣብ ዞባ ቀይሕ ባሕሪ ሓያል ጽልዋ ኣብ ምፍጣር ዝጸንሐት ሃገር ከም ዝተዳኸመ ተገሊጹ ኣሎ። ናይ ሕሜቲ ወገናት ንናይ ካርቶም ከሰላን ከባቢታት ክቋጸሩ ከም ዕላማ ተታሒዙ ምንባሩን ኣብ ልዕሊ ኤርትራ ጸቕጢ ንምፍጣር ወሳነ ምንቅስቓስ ምንባሩ እውን ዝሕብሩ እቶም ምንጭታት ኣብ ተመሳሳሊ ግዜ ናይ ብልጽግና ሓይሊ ብወገን ዓሰብ ካሊእ ናይ ጸቕጢ ግንባር ክኸፈት ኣብ ዝተዋሃደ መደብ ምንባሩ እውን ወሲኾም ገሊጾም። ዶክተር ደብረጽዮን፣ ጀነራል ታደሰ ወረደ፣ ጀነራል ዮሃንስ፣ ጀነራል ምግበይን ካልኦት ላዕሎት ሓለፍቲ ስራሕ መንግስቲ ትግራይ ዝተረኸብሉ ብሄራዊ ኮንፈረንስ ህዝቢ ትግራይ ዝተሰየመ መድረኽ ሎም ቅዋም መግለጺ ብምውፃእ ከም ተዛዘመ ተገሊጹ። ኣብዚ ናይ ሎም መግለጺ ሰፊሕቲ ኣጀንዳታት ተላዒሎም ብዝርዝር ዝቐረቡ ኮይኖም ብዛዕባ ኤርትራ ዝቐረበ ኣብ መበል 9 ነጥቢ ዝቐረበ ድማ ቅድሚ ኣዋርሕ ህዝቢ ትግራይ ምስ ህዝቢ ኤርትራ ጀሚርዎ ዘሎ ርክብ ናይ ክልቲኦም ህዝብታት ድሌትን እንኮሕርያ ሰላም ምዃኑ ንፈታውን ጸላእን ብግልፂ ኣርእየሎ ብምባል ስለዚ እዚ ርክብ ህዝቢ ንህዝቢ ሕውነት ምሕዝነትን ሓቤርካ ምዕባይ ዘጠናኽር ዝተቐደሰ ተግባር ዘለና ንኣዳን ድጋፍን እናገለጽና ተጠናኺሩ ናብ ዝለዓለ ብራኽን ንኽሰጋገር እጃምና ከም ነውፍር ነፍለጥ ርክብ ህዝቢ ንህዝቢ ምስ ህዝቢ ኤርትራ ጥራይ ዘይኮነ ብሓፈሻ ምስ ኩሎም ብሄረሰባትን ህዝብታትን ኢትዮጵያ ብፍላይ ምስ ጎረባብቲ ህዝብታት ዓፋር፣ ኣገው፣ ኣምሓራ ከምኡ እውን ካብኡ ዝሓለፉ ብዙሕ ዓመታት ጀሚሩ መዕቆብን ሓብሓብን ህዝብና ዝኾነ ሩር ህዝቢ ሱዳን ርክብና ብዝበለጸ ንምሕያል ዓቕምና ዝፈቐዶ ኩሎ ንምግባር ወሲና ኣለና ኢሉ ኣብዚ መግለጻ መወዳእታ ንዝተፈላለዩ ክፋል ሕብረተሰብ ትግራይ ጻውዒት ዝቐረበ ኮይኑ ንህዝብታት ኤርትራን ኢትዮጵያ እውን ጻውዒት ኣቕሪቡሎ። ኣብዚ ንህዝቢ ኤርትራ ዝቐረበ ጻውዒት ኣብዚ እዋን እዚ ተጀሚሩ ዘሎ ርክብ ህዝቢ ንህዝቢ ተጠናኺሩ ንክቐጽልን ናብ ዝለዓለ ብራኸ ንኽሰጋገር ንሕና ተሳተፍቲ ብሄራዊ ኮንፈረንስ እጃምና ከም ነውፍር ክነረጋግጸልካ ከለና ኣብ ልዕሊ ህዝቢ ትግራይን ኤርትራን ኣንጸላልዩ ዘሎ ቀርኒ ኣፍሪካ ካብ ዝሓመቐ ናብ ዝኸፍአ መስመስ ዝኣቱ ሓደ ሓደጋ ጥፍኣት ኩናት ብርሑቕ ንምትራፍ ብወገንና ዝከኣለና ጻዕሪ ከም ንገብር ክነረጋግጸልካ ብወገንካ እውን ዋዒልካ ድምፅኻ ብምስማዕ ዕጃምካ ከም ተወፍር ንሰላም ሓቢርና ክንሰርሕን ጻውዒት ናቐረብ ኢሉ ኮንፈረንስ ንብሔራዊ ሓድነት ተባሂሉ ተጸዊዑ እንታይ መጻእኹም ሓደ ኢኹም ነርኩም እንታይ መጻእኹም ሓድነትኩም ኣብ ገዛኹም እናሃለኹም ግን ድማ ብመድረኽ ክርአ ነንመዓልትና እውን ክንመኻኸር ይህን ክንበሃል ብኣግባብ እውን ክውሰኑ ዝግብኦም ከም ትሕዚ መወዳእታ ዝተገለጸ ሓሳብና ጠሚርና ኣብ ሓደ ኣዳራሽ ተኣኪብና ክንሕልፍ ስለ ዘለና እንተዘይኮይኑ እንካብ ገዛኹም እንካብ ቦታኹም ብተሓሳስባኹም ይኹን ብቁመናኹም ይኹን ብዙሕ መንገዲ ሓድነትኩም ርኢኹም እዩ ትማሊ ዝግለጽ ዝነበረ ዞባ ምዕራብ ብዛዕባ ምብንዝባሉ ይኮነ ዝዛረብ ነይሩ ብዛዕባ ደቡብ ትግራይ ይዛረብ ነይሩ ደቡብ ትግራይ ብዛዕባ ደቡብ ትግራይ ይኮነ ዝዛረብ ነይሩ ብዛዕባ ምዕራብ ተህዝቢ ክሳብ ክንደይናይ ዝተሓላለ ምዃኑ እዞም ብክዳዓት ንግለጾም ብኻሊእ መንገዲ ንግለጾም ክንደይ ክዘርጉ እናፈተኑ ዘይሰርሕዎ ስራሕ የለን እዛ ትግራይ ብኸባቢ ክትብተን ናብቲ ናይ ቀደም ናይ መሳፍንቲ ሕድሕድ ኩናት ንምስጋር
زي تفنقل أمني يلن الميديا دي كم تزولكم أيو أو وش تتراي حلو أو دقاي حلو أو جبوه يحزوت الميديا انتهي زي تسرح له تزوجن نرئ لنا مز كساب كندينا يزتحالة لمهانو أكالو قلو كاو داوز مازن اللهون معراب كسلة فيه زوجود لنا من يمول لنا ترى يكون الحزب زي كاب شافنا بشاف أول على النتو أب كورو أمن النتو زي واجه زي الدرادر الله ينخونون كل مسوات خفل قر مخانو الرجاجيسهم هذي نقولنا ننايد جنا يجلي كنا نبعلنا مالتي ما مهر زغنا إذا كونفرنسي تخيل بفولي تقول زنورو بسلت يقول نيري كندي مهور كندي فلاتي يزبل بفلاي أبزق زيام حدار كساب كارباز نهره زهزبي كابولي كان مرحب نحن عنا فلاتات نهذا هلا بب صمنون نيرو كن حزن حزونا له بب معك زي نسمعنا قريب له حزب تقرأي كابولي كان مرحب زي تسعره يلا تموانا وررتنا ونزبورو أوشتنا ونكوينا مالي أبزا خليت معلتي أبزا خليت معلتي زرعانين تتصومي يقن عامت كلت عامت زي تزربه بمنت أين خنا ورادرو بمنت أين خنا نادرو الحزب زي أفتي بيهرو أجندة هاتنا يتقرأي انت عينت بسلات كم زرلو بروفيسور مخانة يرليو دكتور مخانة يرليو عنتوني قلت نيرو بهلاو ناس بهلا زقلو سمادت كمسرت تاسور أبزي عز الله أو حزبي عز الله تحكي بزي عز الله توقنا بزي عز الله تتحساس بابنا بزي عز الله تمفتح من قدون أبزي الله كلنا سمعنا كلنا رينا سلا قالسهم سلا تحابيرنا كل نجارات كن مكت سعرنا أبز درجة بس إحنا لنا استرفنا زي تملون يقلت نيركاب كذا نعقول نجار يلن نحقو سلوا مستفري نجار يلن قال سجناي أوشتنا سرحوا ندوز حلنا كذا عيو أبزي أو نقميتكم ونيهم تغلل نابلكم توسنون ملكتيكم ناهم جنب مدركوا خاصلة تزربة أبزي مرقامون ذللي يكونن تناي وشتناون أرينا كنسرح تناي دقاون كنسرحن نقول لما بقسنا غير واحد مثنا ينهار ولا كاب جزا تجمر بير واحد نتيهون أبزي ما بزبلة ساي تتناخيرو دميقو بوسانتاتون تسنيو نوفر سلازلنا زي جمرنا بهراو كونفرنس بطعم عوت دمو بوسل كوينيو تزازيبو انكو عدس لنا وسانتاتنا بهراو حدنتنا زتناخر وسانتاتنا سلامنا كدلدل كسفح زقبر كالو تساقماتنا ون زفتح كل هزبي استساتفلو كل كل نقون حساوز قالت أقولون سلزخنا إذن وسنايين كنت تكبر مفروض لجزئنا وسحنا ذلنا تزاربنا يكوننا عن كلبتن وسانتنا حزنا ناب تكبر تفتنا حدا خوينا تحقاقنا مفروض لبسحنا إنا ذلنا هزبي زي حاجة خمسة عوات فلوتيو إذن وسنايين بمولان ناترقاقفنا نعم بيجرشان كم نبسحن كم زعوتاون يتأمامن كم تاب بدمكات نتقراي بخوابهم أرميكم وازمساهم حزون بدمكات مدما بعوات زازيمكم بدمكات ننابوتهم بسلام تملسوا ياو كم تخل شعن ولو نقول مسواتنا نذكرنا إنا نقعاز نزك كلهم سوء أخنا نذكرنا إنا أخيوانا ونسوع
ዘለዓለማዊ ክብርን ሞገስን ኩሎም ሰዋዕትና ትግራይ ትስዕር የቀኒየለን أتوقع أن يكون هوحات تدوري تقبل